कौन है कौन पारुटी बाबा तू पारुटी खाइबू कि पारुटी खाइबू पारुटी खाइबू ଏଇଟା ପାରୁଟି ଆସିଛି ଆଇଲା ଦେଖି ଆସିଲ ତମର ଫୋନ୍ ପେ ଅଛି ଆଉ ପଇସା କେମିତି ଦେବା ପଇସା କେମିତି ଦେବି ପଇସା ମୋ ପାଖରେ ତ ନାହିଁ ସେ ଦୋକାନକୁ ଦେଇଦେବି ନେଇଯିବ ତାଠୁ 10 ଟଙ୍କିଆ पारुटी पारुटी आन 10 ଟଙ୍କିଆ ଅଛି କି 10 ଟଙ୍କିଆ କ'ଣ ଅଛି ଗୋଟେ ଦିଅ 10 ଟଙ୍କିଆଟା କ'ଣ ଅଛି ତ ଦିଅ ବାବା ଦେଖିଲୁ पैसा नहीं परा पैसा फोन पे तो दिए दियो देवी आर आम जो दुकान नहीं पार कि